အားလုံးသာလီစွပါ။ ကျွန်တော် ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရိန်ဇော် သတင်းဌာနကနေ တင်ဆက်ပေးနီစွပါ။ စစ်တွေအခြေစိုက် စစ်ကော်မရှင်တပ်က အာရက္ခတပ်တော် ထိန်းချုပ်ထားတဲ့ မြို့နယ်တိကို ဒရုန်းနဲ့ ဗုံးကြဲတိုက်ခိုက်မှုတိ လက်နက်ကြီးနဲ့ ပစ်ခတ်မှုတိ လုပ်ဆောင်နေတဲ့အတွက် ဒေသခံတိ သေဆုံးမှုတိနဲ့ ထိခိုက်ဒဏ်ရာရရှိမှုတိ ရှိလာနေပါရေ။ စစ်တွေမြို့နယ်အတွင်းက ကျေးရွာတချို့ကို စစ်ကော်မရှင်တပ်က မီးတိုက်ဖျက်ဆီးမှုတိ လုပ်ဆောင်နေပါရေ။ ကျောက်ဖြူမှာ တိုက်ပွဲတိကြောင့် ထွက်ပြေးတိမ်းရှောင်နေရတဲ့ စစ်ဘေးရှောင်ဦးရေစွာ သိန်းနဲ့ချီပြီး ရှိလာနေပြီးကေ စားရေးသောက်ရေးတိ အခက်အခဲဖြစ်နေကေတဲ့ သတင်းတိအပါအဝင် တခြားစိတ်ဝင်စားဖို့ကောင်းတဲ့ ရခိုင်သတင်းတိကို ကျွန်တော် ရှောင်မောင်စင်က တင်ဆက်ပေးလိုက်ဖို့ ဖြစ်ပါရေ။ စစ်တွေအခြေစိုက် စစ်ကော်မရှင်တပ်က အာရက္ခတပ်တော် ထိန်းချုပ်ထားတဲ့ မြို့နယ်တိကို ဒရုန်းနဲ့ ဗုံးကြဲတိုက်ခိုက်မှုတိ လက်နက်ကြီးနဲ့ ပစ်ခတ်မှုတိ လုပ်ဆောင်နေတဲ့အတွက် ဒေသခံတိ သေဆုံးမှုတိနဲ့ ထိခိုက်ဒဏ်ရာရရှိမှုတိ ရှိလာနေပါရေ။ ရခိုင်ပြည်အတွင်းမှာ စစ်ကော်မရှင်တပ်က လေကြောင်းတိုက်ခိုက်စွာတိအပြင် စစ်တွေအခြေစိုက် တပ်ရင်းတိနဲ့ နေဗီတိကလည်း အာရက္ခတပ်တော် AA ထိန်းချုပ်ထားတဲ့ မြို့နယ်တိကို လက်နက်ကြီး ပစ်ခတ်စွာတိ လုပ်ဆောင်နေရေလို့ သိရပါရေ။ ပြီးခဲ့တဲ့ အောက်တိုဘာလ 29 ရက်နေ့က စစ်တွေအခြေစိုက် စစ်ကော်မရှင်တပ်ရင်းတိက လက်နက်ကြီး ပစ်ခတ်ခဲ့တဲ့အတွက်နဲ့ ပေါက်တောမြို့နယ်က တောင်ညိုကျေးရွာမှာ ကျရောက်ပေါက်ကွဲခဲ့ပြီးကေ အသက် 5 နှစ်အရွယ် မမရှိတစ်ယောက် သေဆုံးခဲ့ပနာ နှစ်ယောက် ပြင်းပြင်းထန်ထန် ထိခိုက်ဒဏ်ရာရခဲ့ရေလို့ ဒေသခံကျေးရွာသားတိက ပြောဆိုပါရေ။ သေဆုံးလာတဲ့ မမရှိစွာ ပေါက်တောမြို့နယ် တောင်ညိုရွာက အဖ ဦးနေဇော်ထွန်း၏သမီး မဇွန်ချို၏5 နှစ် ဖြစ်ပါရေ။ ဒဏ်ရာရထားတဲ့ လူနှစ်ယောက်ကတော့ခါ သေဆုံးလာတဲ့ မဇွန်ချို၏အဖဖြစ်တဲ့ ဦးနေဇော်ထွန်း 30 နှစ်နဲ့ ယွန်းရွာက ဦးမောင်စိန်ဝင်း 66 နှစ်တို့ ဖြစ်ကေပါရေ။ အောက်တိုဘာလ 29 ရက်နေ့ နေ့ခင်းပိုင်း 2 နာရီလောက်မှာ စစ်တွေမြို့အခြေစိုက် တပ်ရင်းတစ်ခုကနေ တိုက်ပွဲဖြစ်ပွားစွာ တစ်စုံတစ်ရာမရှိဘဲနဲ့ တောင်ညိုရွာဘက်ကို လက်နက်ကြီးနဲ့ ငါးခေါက်လှမ်းပစ်ခဲ့ရေလို့ သိရပါရေ။ ယွန်းအထဲက လက်နက်ကြီးကျည်တစ်လုံးစွာ တောင်ညိုရွာထဲကို ကျရောက်ပေါက်ကွဲခဲ့ပြီးကေ အခုပိုင် သေဆုံးစွာနဲ့ ထိခိုက်ဒဏ်ရာရစွာတိ ရှိခဲ့စွာလည်း ဖြစ်ပါရေ။ တိုက်ပွဲဖြစ်စွာလည်း မရှိဘဲနဲ့ လက်နက်ကြီး ပစ်ခတ်နေတာ ဖြစ်ပါတယ်။ 29 ရက်နေ့ နေ့ခင်းပိုင်းလောက်က တောင်ညိုရွာဘက်ကို လက်နက်ကြီးနဲ့ ငါးခေါက်လောက် ပစ်ပါတယ်။ တောင်ညိုရွာထဲမှာ လက်နက်ကြီးတစ်လုံး ကျရောက်ပေါက်ကွဲထားပါတယ်။ 5 နှစ်အရွယ် မမရှိတစ်ယောက် သေဆုံးထားတယ်။ ဒေသခံ ယောက်ျားနှစ်ယောက်တော့ ထိခိုက်ဒဏ်ရာ ရရှိထားပါတယ်။ ပြီးခဲ့တဲ့ အောက်တိုဘာလ 26 ရက်နေ့ကခါလည်း ပုဏ္ဏားကျွန်းမြို့နယ်က ကွမ်းတောင်ရွာကို အရေးပေါ်လူနာယူဆောင်ဖို့လာတဲ့ လူနာတင်ကားကို စစ်ကော်မရှင်တပ်က ဒရုန်းနဲ့ ဗုံးကြဲတိုက်ခိုက်ခဲ့တဲ့အတွက်နဲ့ အသက် 14 နှစ်အရွယ် ပရဟိတလူငယ်တစ်ယောက် သေဆုံးခဲ့ပါရေ။ သေဆုံးလာတဲ့ ပရဟိတသမားလူငယ်စွာ ပုဏ္ဏားကျွန်းမြို့ ရွာဟောင်းပိုင်ရပ်ကွက်က မောင်ဌေးအောင်ဟိန်း ခေါ် ကိုလတ် ဖြစ်ပြီးကေ ပရဟိတလုပ်ငန်းတိကို အသက် 10 နှစ်ကျော်အရွယ်ကပင် လုပ်ဆောင်နေတဲ့လူ ဖြစ်ပါရေ။ စစ်တွေအခြေစိုက် စစ်ကော်မရှင်တပ်ရင်းတိက အာရက္ခတပ်တော် AA ထိန်းချုပ်ထားတဲ့ ပေါက်တော၊ ပုဏ္ဏားကျွန်းနဲ့ ရသေ့တောင်မြို့နယ်တိကို ဒရုန်းနဲ့ ဗုံးကြဲတိုက်ခိုက်စွာ လက်နက်ကြီး ပစ်ခတ်စွာတိ အဆက်မပြတ် လုပ်ဆောင်နေရေလို့လည်း ဒေသခံတိက နရိန်ဇော်ကို ပြောဆိုကေပါရေ။ စစ်တွေအခြေစိုက် တပ်ရင်းတိနဲ့ နေဗီတိကနေပြီး လက်နက်ကြီးတိကတော့ အဆက်မပြတ် ပစ်ခတ်နေပါတယ်။ AA ထိန်းချုပ်ထားတဲ့ ရသေ့တောင်၊ ပေါက်တောနဲ့ ပုဏ္ဏားကျွန်းမြို့နယ်ဘက်တိကို လက်နက်ကြီးတိ ပစ်တယ်။ ဒရုန်းတိနဲ့ ဗုံးကြဲတာတိလည်း ရှိပါတယ်။ စစ်ကော်မရှင်အနေနဲ့လည်း တိုက်ပွဲဖြစ်ပွားတာ မရှိဘဲနဲ့ ဒေသခံတိ နေထိုင်တဲ့ ကျေးရွာတိကို လက်နက်ကြီး ပစ်ခတ်တာတိ ဒရုန်းနဲ့ ဗုံးကြဲတာတိ လုပ်နေတာကတော့ မဖြစ်သင့်လို့ ထင်ပါတယ်။ မြေပြင်တိုက်ပွဲတိမှာ အကျအဆုံးအများကြီးနဲ့ ရင်ဆိုင်နေရတဲ့ စစ်ကော်မရှင်တပ်က ရခိုင်ပြည်အတွင်းက AA ထိန်းချုပ်ထားတဲ့ မြို့နယ်တိကို လေကြောင်းတိုက်ခိုက်စွာတိအပြင် စစ်တွေအခြေစိုက် စစ်ကော်မရှင်တပ်ရင်းတိကလည်း ဒရုန်းနဲ့ ဗုံးကြဲတိုက်ခိုက်စွာ လက်နက်ကြီး ပစ်ခတ်စွာတိ အဆက်မပြတ် လုပ်ဆောင်နေစွာ ဖြစ်ပါရေ။ စစ်ကော်မရှင်က အပြစ်မဲ့အရပ်သားပြည်သူတိကို ပစ်မှတ်ထား တိုက်ခိုက်လာနေတဲ့အတွက်နဲ့ ပေါက်တော၊ ပုဏ္ဏားကျွန်းမြို့နယ်၊ ရသေ့တောင်မြို့နယ်တို့က စစ်တွေမြို့နဲ့ပါးတဲ့ ကျေးရွာတိက ဒေသခံတိစွာ ထပ်ပြီးကေ စစ်ဘေးရှောင်နေကေရရေလို့ သိရပါရေ။ အခုပိုင် စစ်ကော်မရှင်တပ်က ရခိုင်ပြည်အတွင်းမှာ လေကြောင်း ရေကြောင်း တိုက်ခိုက်စွာနဲ့ လက်နက်ကြီး ပစ်ခတ်စွာတိကြောင့် ရခိုင်ပြည်သူတိ အထူးသတိထားကေဖို့ အာရက္ခတပ်တော် AA က ထုတ်ပြန်ခဲ့ပါရေ။ စစ်တွေမြို့နယ်အတွင်းက ကျေးရွာတချို့ကို စစ်ကော်မရှင်တပ်က မီးတိုက်ဖျက်ဆီးမှုတိ လုပ်ဆောင်နေပါရေ။ စစ်ကော်မရှင်က သူ့ထိန်းချုပ်မှုအောက်မှာ ရှိနေသေးတဲ့ စစ်တွေမြို့နယ်အတွင်းက ရခိုင်ကျေးရွာတချို့ကို ပြီးခဲ့တဲ့ အောက်တိုဘာလ 29 ရက်နေ့ ညစဉ်ပါက မီးတိုက်ဖျက်ဆီးမှုတိ လုပ်ဆောင်ခဲ့ရေလို့ သိရပါရေ။ မီးတိုက်ဖျက်ဆီးခံရတဲ့ ကျေးရွာတိမှာ စစ်တွေမြို့ မြောက်ဘက် အမြင့်ကျွန်းအနီး ပတ်ဝန်းကျင်မှာ တည်ရှိတဲ့ ချီလီဖန်းကျေးရွာ၊ သိန်းတန်နဲ့ ရာဒန်ကျေးရွာတိ ဖြစ်ခဲ့တယ်လို့ မျောက်မဒေသခံတိက နရိန်စာကို ပြောပါရေ။ မီးတိုက်ခံရရေ ကျေးရွာတိ အပါအဝင် စစ်တွေမြို့နယ်အတွင်းက ကျေးရွာအများအပြားကို စစ်ကော်မရှင်က ကျေးရွာအတွင်းက နှင်ထုတ်ထားပြီးကေ စစ်တွေမြို့ထဲမှာ လာရောက်နေထိုင်ကေဖို့ ဖိအားပေး စေခိုင်းထားပါရေ။ ကျေးရွာသား အများအပြားစွာ စစ်တွေမြို့ထဲက ကျူးကျော်ရပ်ကွက်တိနဲ့ ဘုန်းကြီးကျောင်းတိမှာ နေထိုင်ရခဲ့ပြီးကေ လက်ရှိမှာ ယင်းကျေးရွာတိကို စစ်ကော်မရှင်တပ်က မီးတိုက်ဖျက်ဆီးမှုတိ လုပ်ဆောင်နေစွာလည်း ဖြစ်ပါရေ။ စစ်ကော်မရှင်တပ်အနေနဲ့ အခုပိုင်း မီးတိုက်ဖျက်ဆီးရရေ အကြောင်းအရင်းကို အတိအကျ မသိရသေးကေလည်း ယင်းကျေးရွာတိကို ခြေကုပ်ယူပြီးကေ အာရက္ခတပ်တော် AA က စစ်တွေမြို့ကို တိုက်ခိုက်လာနိုင်ရေအတွက် စတင်ပြီးကေ ရှင်းလင်းနေစွာ ဖြစ်တယ်လို့လည်း စစ်ရေးလေ့လာသုံးသပ်သူတိက ပြောဆိုခဲ့ပါရေ။ စစ်တွေမြို့ပတ်ပတ်လည်မှာ အာရက္ခတပ်တော် AA နဲ့ စစ်ကော်မရှင်တပ်တို့ နှစ်ဖက် စစ်ရေးတင်းမာမှုတိ မြင့်တက်နေပြီးကေ လက်ရှိမှာ နှစ်ဖက် အပြန်အလှန် လက်နက်ကြီး ပစ်ခတ်မှုတိ ရှိနေသေးတယ်လို့ သိရပါရေ။ နရကန် လီကောင်းရန် ကာကွယ်ရေးဗျူဟာစခန်းကို ထိုးစစ်ဆင်လာရေ စစ်ကော်မရှင် စစ်ကားနှစ်ကားကို AA က တိုက်ခိုက်ချေမှုန်းလိုက်တယ်လို့ ဆိုပါရေ။ နရကန် လီကောင်းရန် ကာကွယ်ရေးဗျူဟာစခန်းကို အာရက္ခတပ်တော် AA က ဝိုင်းဝန်းပိတ်ဆို့ တိုက်ခိုက်နေပြီးကေ ယင်းဗျူဟာစခန်းကို ထိုးစစ်ဆင်လာရေ စစ်ကော်မရှင် စစ်ကားနှစ်ကားကိုလည်း AA က တိုက်ခိုက်ချေမှုန်းလိုက်ပြီလို့ သိရပါရေ။ ပြီးခဲ့ရေ အောက်တိုဘာလ 26 ရက်နေ့က နရကန် လီကောင်းရန် ကာကွယ်ရေးစခန်းအတွင်း ပိတ်မိနေရေ စစ်ကော်မရှင်တပ်သားတိကို ကယ်ထုတ်ဖို့ ချီတက်လာရေ အင်အား 100 လောက်ပါဝင်ရေ စစ်ကားနှစ်ကားကို AA က တိုက်ခိုက်ချေမှုန်းခဲ့စွာ ဖြစ်တယ်လို့ စစ်ရေးသတင်းအရင်းအမြစ်တစ်ယောက်က နရိန်စာကို ပြောပါရေ။ နှစ်ဖက် တိုက်ပွဲပြင်းထန်ခဲ့ပြီးကေ တိုက်ပွဲဖြစ်ပွားရာ နေရာတိကို စစ်ကော်မရှင် လေတပ်က တိုက်လေယာဉ်တိနဲ့ အကြိမ်ကြိမ် ဗုံးကြဲခဲ့ရေလို့ သိရပါရေ။ နရကန် လီကောင်းရန် ကာကွယ်ရေးဗျူဟာစခန်းကို စစ်ကော်မရှင်ဘက်က ကာကွယ်နိုင်ဖို့ အခြေအနေ မရှိရေအတွက် အခု တက်လာရေ စစ်ကားတိစွာ ရဲစခန်းအတွင်း ပိတ်မိနေရေ စစ်ကော်မရှင်တပ်သားတိကို ကယ်ထုတ်ဖို့ ကြိုးစားနေစွာ ဖြစ်တယ်လို့ စစ်ရေးလေ့လာသုံးသပ်သူတစ်ယောက်က ပြောပါရေ။ လက်ရှိ နရကန် လီကောင်းရန် ကာကွယ်ရေးစခန်းကို AA က ဝိုင်းဝန်းပိတ်ဆို့ထားပြီးကေ လက်နက်ကြီးတိနဲ့ နှစ်ဖက် အပြန်အလှန် ပစ်ခတ်မှုတိ ရှိနေပိုင် ဂုတ်ကီကျေးရွာလမ်းသစ်နဲ့ ပဇီကျေးရွာလမ်းဟောင်းတိမှာ နှစ်ဖက် တိုက်ပွဲဖြစ်ပွားမှုတိ ရှိနေလို့ သိရပါရေ။ နရကန် လီကောင်းရန် ကာကွယ်ရေးဗျူဟာစခန်းကို အပြီးသတ် သိမ်းပိုက်နိုင်ဖို့အတွက် နေရာအနည်းငယ်ကျန်ပြီးကေ AA တပ်ဖွဲ့ဝင်တိကလည်း ထိုးစစ်ဆင်တိုက်ခိုက်နေရေလို့ ပြီးခဲ့ရေ အောက်တိုဘာလ 17 ရက်နေ့က အာရက္ခတပ်တော် AA က ထုတ်ပြန်ခဲ့ပါရေ။ ညောင်ခြေထောက် ကပစ 6 နဲ့ နမခမ်းအကွာမှာ AA ပူးပေါင်းတပ်ဖွဲ့ဝင်တိနဲ့ စစ်ကော်မရှင်တပ်တို့ တိုက်ပွဲတိ ပြင်းထန်နေပါရေ။ ရခိုင်-ပဲခူးအစပ် ညောင်ခြေထောက် ကာကွယ်ရေးပစ္စည်း ထုတ်လုပ်ရေးစက်ရုံ ကပစ 6 အနီးက ယာယီကုန်းတိကို အာရက္ခတပ်တော် AA နဲ့ ပူးပေါင်းတပ်ဖွဲ့ဝင်တိက သိမ်းပိုက်ခဲ့ပြီလို့ သိရပါရေ။ ကပစ 6 အနီးက ယာယီကုန်းတိကို အောက်တိုဘာလ နောက်ဆုံးပတ်အတွင်းက သိမ်းပိုက်ရရှိခဲ့စွာ ဖြစ်ပြီးကေ လက်နက်ခဲယမ်းတိကို သိမ်းဆည်းရမိခဲ့ရေပိုင် လက်ရှိမှာ AA ၏ ထိုးစစ်စွာ ကပစ 6 စက်ရုံနဲ့ 2 မိုင်လောက်အကွာကို ရောက်ရှိနေပြီ ဖြစ်တယ်လို့လည်း စစ်ရေးသတင်းအရင်းအမြစ်တစ်ယောက်က နရိန်စာကို ပြောပါရေ။ ရခိုင်ရိုးမနဲ့ ထိစပ်နေရန် ပန်းတောင်မြို့နယ်အတွင်းက ကာကွယ်ရေးပစ္စည်းစက်ရုံ ငါးရုံရှိပြီးကေ အာရက္ခတပ်တော်နဲ့ ပူးပေါင်းမဟာမိတ်တပ်ဖွဲ့ဝင်တိ ထိုးစစ်စွာ ကပစ စက်ရုံတိ အနီးနားကို ရောက်ရှိနေပြီလည်း ဖြစ်ပါရေ။ ပန်းတောင်မြို့နယ်အပိုင် ဦးချစ်ပုံမြို့ ကမာရွာက ကပစ 5၊ ညောင်ခြေထောက်ကျေးရွာက ကပစ 6၊ ညောင်ခြေထောက်ကျေးရွာနဲ့ တစ်ဆက်တည်းမှာ ကပစ 3၊ မသုံးရွာအနီးက ကပစ 16၊ ပုသိမ်မုံရွာလမ်းပိုင်းအနီးက ဦးချစ်ပုံမြို့နယ် ကျောက်ဖူးကျေးရွာမှာ ကပစ 9 တို့ တည်ရှိပြီးကေ ယင်းစက်ရုံတိစွာ လက်ရှိ စစ်ရေးအရ ခြိမ်းခြောက်ခံနေရရေ အနေအထားကို ရောက်ရှိနေပြီ ဖြစ်တယ်လို့လည်း စစ်ရေးလေ့လာသုံးသပ်သူတိက ပြောဆိုခဲ့ပါရေ။ ကျောက်ဖြူမှာ တိုက်ပွဲတိကြောင့် ထွက်ပြေးတိမ်းရှောင်နေရရေ စစ်ဘေးရှောင်ဦးရေစွာ သိန်းနဲ့ချီပြီး ရှိလာနေရေ ဖြစ်တဲ့အတွက် စားရေးသောက်ရေးတိ ခက်ခဲဖြစ်နေခဲ့တယ်လို့ စစ်ဘေးရှောင်တိက ပြောဆိုခဲ့ပါရေ။ ရခိုင်ပြည် ကျောက်ဖြူမြို့နယ်မှာ လက်ရှိ နှစ်ဖက်တိုက်ပွဲတိ ဖြစ်ပွားမှုနဲ့ စစ်ကော်မရှင်တပ်ရင်းတိက လက်နက်မျိုးစုံနဲ့ ပစ်ခတ်မှုတိကြောင့် ကျေးရွာအများအပြားက ဒေသခံ သိန်းနဲ့ချီပနာ နေရပ်စွန့်ခွာ ထွက်ပြေးနေကြရတယ်လို့ သိရပါရေ။ ကျောက်ဖြူမြို့နယ်မှာ စစ်မြေပြင်ဧရိယာ ကျယ်ပြန့်လာရေပိုင် စစ်ကော်မရှင် ကြည်းရေလေက လက်နက်မျိုးစုံနဲ့ နေ့ရောညပါ အဆက်မပြတ် ပစ်ခတ်လာရေအတွက် နေရပ်စွန့်ခွာ ထွက်ပြေးနေကြရရေ စစ်ဘေးရှောင်ဦးရေစွာ သိန်းနဲ့ချီ တိုးလာနေပနာ စားသောက်နေထိုင်ရေးအတွက်လည်း အခက်အခဲတိ ဖြစ်နေရရေလို့ စစ်ဘေးရှောင်အရေး ကူညီပေးနေရေလူတိက ပြောခဲ့ပါရေ။ ကျောက်ဖြူမြို့နယ်မှာက တစ်မြို့နယ်လုံးနီးပါးက ကျေးရွာတိအားလုံး တိုက်ပွဲရှောင်နေရတဲ့ အခြေအနေ ဖြစ်ပါတယ်။ တိုက်ပွဲဖြစ်ဖို့ ဇာတိလဲဆို မြို့အနီးနားတိ ထိ ရောက်လာရင် တိုက်တဲ့အဖွဲ့ကနေလေ တိုက်ပွဲဖြစ်ဖို့ နေရာတိနဲ့ အနီးနားက ကျေးရွာတိကို လေကြောင်းတိုက်ခိုက်ဇာတိ လက်နက်ကြီး တိုက်ခိုက်ဇာတိ လုပ်နေပါတယ်။ ကျေးရွာသားတိလည်းတော့ ရွာထဲမှာ နေလို့ အဆင်မပြေတော့ ဘေးလွတ်တဲ့နေရာတိကို ရှောင်ပြေးကြရတယ်။ တိုက်ပွဲရှောင်ပြေးတဲ့ ရွာသားတွေ များလာရင် စားသောက်နေထိုင်ရေးတိ ပိုပြီး အခက်အခဲ ရှိလာပါတယ်။ ကျောက်ဖြူမြို့နယ်မှာ ပြီးခရေ ဖေဖော်ဝါရီလကစလို့ စက်တင်ဘာလအထိ စစ်ဘေးရှောင်ဦးရေစွာ 5000 ကျော်အထိ ရှိခစွာကနေ အောက်တိုဘာလမှာ စစ်ဘေးရှောင်ဦးရေ 1 သိန်းကျော်အထိ တိုးလာစွာ ဖြစ်တယ်လို့ သိရပါတယ်။ ကျောက်ဖြူ မန်းပြင်၊ ကျောက်ဖြူ ရမ်းဗြဲ၊ ကျောက်ဖြူ မအီ၊ စွန်ချောင်း တစ်လျှောက်က ရွာတိ၊ ကုန်းချင်တိုက်နယ်က ကျေးရွာတိနဲ့ သီပေါတောင်တိုက်နယ်မှာ ရှိရေ ရွာတိ အပါအဝင် တစ်မြို့နယ်လုံးက ကျေးရွာအားလုံးနီးပါးက ဒေသခံတိ စစ်ဘေးရှောင်နေရစွာလည်း ဖြစ်ပါတယ်။ တိုက်ပွဲတိ ဖြစ်တယ်၊ လက်နက်ကြီးတိ ပစ်တယ်ဆိုပြီး ရွာထဲမှာ နေလို့ မရပါပြန်။ လုပ်ကိုင်စားသောက်ရေးတိ အဆင်မပြေသွားတဲ့က ခြေတိ တားဆီးပွဲတိနဲ့ ရှောင်ပြေးကြရတယ်။ သူများနိုင်ငံတိ ရောက်ပြီးလေ စားသောက်နေထိုင်ရေးတိ အခက်အခဲ အများကြီး ရှိပါတယ်။ ပြီးခရေ အောက်တိုဘာလ နောက်ဆုံးပတ်အတွင်း သိုင်းချောင်းကျေးရွာဘက်က စစ်ကြောင်းထိုးလာတဲ့ စစ်ကော်မရှင် စစ်ကြောင်းတစ်ခုကို အာရက္ခတပ်တော် AA က ကြားဖြတ်တိုက်ခိုက်ရာမှာ စစ်ကြောင်းထက်ဝက်လောက် ကျဆုံးလာတယ်လို့ သိရပါတယ်။ စစ်ကော်မရှင်က ယာဉ်အငှားတွေနဲ့ သိုင်းချောင်းရွာကို လေကြောင်းနဲ့ နှစ်ရက်ဆက်တိုက် အကြိမ်ကြိမ် ဗုံးကြဲခရေအတွက်ကြောင့် သိုင်းချောင်းရွာက ဒေသခံတချို့စွာ ထိခိုက်ဒဏ်ရာရရှိမှုတိ ရှိခပနာ နေအိမ်တချို့လည်း ပျက်စီးမှုတိ ရှိခရေလို့ ဒေသခံတိက ပြောခဲ့ပါတယ်။ အောက်တိုဘာလ 24 ရက်နေ့ကလည်း ကုန်းချင်တိုက်နယ် မန်းပြင်ရွာ၊ ရွှေပြည်သစ်ထောင်းရွာတိကို ပါရာမိုတာအပြင် နေဗီကပါ လက်နက်ကြီးတိနဲ့ ပစ်ခတ်ခရေအတွက်ကြောင့် နေအိမ်တချို့ ပျက်စီးခရေလို့ သိရပါတယ်။ ကျောက်ဖြူမြို့နယ်မှာ တိုက်ပွဲနဲ့ မသက်ဆိုင်ရေ ရွာတိကို ကျောက်ဖြူအခြေစိုက် တပ်ရင်းတိက လက်နက်ကြီး ပစ်ခတ်မှုတိ၊ လေကြောင်းတိုက်ခိုက်မှုတိအပြင် ပါရာမိုတာနဲ့ပါ ပစ်ခတ်တိုက်ခိုက်မှုတိ ရှိနေရေအတွက်ကြောင့် အခုပိုင် ထွက်ပြေးတိမ်းရှောင်နေကြရစွာလည်း ဖြစ်ပါတယ်။ လက်ရှိမှာ ကျောက်ဖြူမြို့နယ်က စစ်ဘေးရှောင်တိ အဝတ်တစ်ထည်ကိုယ်တစ်ခုနဲ့ ထွက်ပြေးလာရရေအတွက် စားဝတ်နေရေး အခက်အခဲတိအပြင် ဆောင်းဦးရာသီ ဖြစ်တဲ့အတွက် အနွေးထည်နဲ့ စောင်တိလည်း လိုအပ်နေရေလို့ သိရပါတယ်။ ရခိုင်ပြည်အတွင်းမှာ နေရပ်စွန့်ခွာ ထွက်ပြေးနေခဲ့တဲ့ စစ်ဘေးရှောင်ဦးရေ 6 သိန်းကျော်အထိ ရှိလာရေလို့လည်း အာရက္ခတပ်တော် AA က ထုတ်ပြန်ထားပါတယ်။ ဒေတပတ် ကျွန်တော်တို့ နရိန္ဒြာ သတင်းဌာနက တင်ဆက်ရေ ရခိုင်အစီအစဉ် ဒေမှာဝင် ပြီးဆုံးခပါပြီ။ ကျွန်တော်တို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးတပတ် 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစပါ 6 နာရီ 45 မိနစ်မှာ ကြည့်ရှုအားပေးနိုင်ပါတယ်။ စောင့်မျှော်ကြည့်ရှုအားပေးခခဲ့တဲ့ မိတ်ဖက်ပြည်သူ ညီအစ်ကို မောင်နှမတိ အားလုံးကို ကျေးဇူးတင်ပါတယ်။ နောက်အပတ်မှာလည်း ပြန်လည်ဆုံတွေ့ကြပါမယ်။